อารมณ์แม่มิงลาบ้าเมื่อเช้าที่มีเสียงสะเช้าตื่นแล้วนี่เตรียมเลยจูจูไล่ไปเนาะที่จะเข้าที่เชฟอยากไปอาเมื่อประเด็นนี้อ่ะรอประคองช็อตและประเด็นนี้บ่เนาะประคองช็อตและก็เป็นรูปประคองช็อตและมีลีเล่ส่วนชิคก็ยังวิ่งเตะหาเลยคือจะคิดเปลี่ยนเลยคิดสาลาระบ่เนาะไปพิวตุ้มบีการ์เนี่ยมาฉันวิ่งยานเนี่ยประคองช็อตไปเลยประเด็นนี้ชอบจีว่ายังสิ่งที่เรียนลาเรไปกงเลยแต่ตาเรตัวเล็บปากสยามรู้รู้สูรเนาะเรื่องนี้อยู่อากูที่เชฟจะไปมาที่บาร์เลยที่เชฟก็รออากูเชื่อใจประเด็นนี้เนี่ยแบบอยากไปไหมที่เชฟสวยเลยแต่เชื่อใจเราแชมป์ประเด็นนี้อยู่ดูดูสวยพี่รอไล่ลงไปจ้าเนาะที่มาเราที่เชฟก็ที่เชฟเยี่ยเชื่อใจประเด็นนี้อยู่ที่เชฟสวยท่าเลยประคองโชว์เลยพี่เด็กอัดเวทที่เชฟก็ประคองช่วยที่การอยู่แบบอยากไปไล่ไหมเนาะคาร์ยังเรามุ่งกู้ยมุ่งประเด็นไล่กู้ว่าตาบุษเรียเลยอากูที่มาที่เชฟรู้ว่าประคองซาวมีชื่อแชมป์มากูเย่ประคองซาวมีนิวฉาท่าเลยพอปีเอริยาหนีมาที่เชฟก็มีชื่อจะจ้าวสวยทุไลไหมที่มาเนาะมีชื่อจะจ้าวที่เชฟสวยทุไลบีเอริสวยทุไลเดมีงาตงละมาชียาบามีเดนเนตงละมาที่เชฟสวยทุไลบีที่มาตงละมาเชลไลบีเอริตงละมาเชลไลบีเอริตงละมามีก็หนีมากูก็ท้องมันจ่าเปลี่ยนสวยอ่ะบาเมท้องมันจ่าเลยสุราก็มีงูดีโลမျိုးนี้ตะแต่ไม่สวยอ่ะอูอะคูดีมีอ่แมบอวะนี่ดีโลမျိုးดีตั้วติ่มเมดีอ่แมคลีโออะแต่ติ่มเมอะแต่ติ่มพี่รอดีอ่ะนี่ดีโอบลาวสวยมะเลยสรอตะละมาคွဲบาไอ้รอดีอ่ะนี่ดีโอดิเฉบลาวทุบไล่ตาแล้วตงละมาดีอ่อกูดิเฉบลาวสวยทุบไล่ตาแล้วตะละมาคွဲဟုတ်ပြီไอ้ห่านี่โอดิเฉรู้หมัดทําเนาะอะไรนี้หมัดทําเลยพี่รอดิเชรุเปกวยนี่เนี่ยลาพี่รอเสร็จมั้ยเปกวยอ่ะกูอึนปีได้เปกวยกูไฉ่ได้เปกวยต้มรู้ยาเลยเนาะอะไรนี้เนี่ยดีอ่ะนี้เนี่ยกูดีใจนี่ลาเสร็จไปบ้างโหเปกวยจี้เลยยาเลยเนาะดิเชรุลวยได้ห่าวไว้ก๊อกอยู่ไล่ตาดิเชรุปีมาชื่อได้ห่านี้อะไรนี้หมัดทําเลยหมัดทําพี่รอดิมาดิเชรุเยจ่ายตะแว่อ่ําแผ่ทาล่ะนี่ชื่อบาเรไอ้จ่ายตะแว่อ่ําแก็นี่มาดานี้กูดิเชรุต้ายไว้บาဘလိုတိုင်းမလဲဒီလိုမျိုးလေးတိုင်းမယ်ဖြည်းဖြည်းချင်းစီကိုမငိုပေချိုးထောင်တိုင်းတက်တက်ဒူကလည်းထောင်တိုင်းပေါ့နော်အဆင်ပြေသလိုလေးတိုင်းမှာโอเคဒီမှာဘလောက်ရှိလဲဒီချက်ဒီမှာတိုင်းလိုက်တာ6လမပြေဖို့တစ်စိတ်လိုပါတယ်ဆိုတော့5-9စိတ်အဲ့ဒီ5-9စိတ်ကိုဒီချက်ကနှင်းနဲ့စားလိုက်မယ်5-9စိတ်ကိုနှင်းနဲ့စားတော့6လမဆိုရင်3ကို3ပြေဖို့ဒီချက်ကနည်းနည်းလေးပဲလိုလိုက်မယ်တဝက်ဆိုတော့နော်ဒီကနေဒီကို3ပြေဖို့ဘလောက်လိုရမလဲဒီမှာ3ပြေဖို့နည်းနည်းလေးလူလိုက်ပြီဒါလေးကတဝက်အမှတ်โอเคဒီမှာကဒါလေးကဒီဂျိုင်းအဝိုက်လေးကိုဒီချေတိုင်းလိုက်တဲ့တဝက်အမှတ်ကလေးပါဒီအောက်ကလေးကိုဒီချေတို့ကဆင်းမယ်ဘယ်လောက်ဆင်းမလဲဆိုတော့ပိန်လို့ရှင်ရ4စိတ်ဆင်းရပါမယ်နည်းနည်းလေးပြေတာလို့ပြောလို့ဆိုလို့ရှင်ရ6စိတ်ပါတအားပိန်တဲ့လူဆိုလို့ရှင်ရေ30မကျော်တဲ့လူတွေဆိုလို့ရှင်တော့2စိတ်ပေါ့နော်ပုံမှန်သမားကတော့4စိတ်ဆင်းမယ်ဝါတဲ့သူတွေက6စိတ်ဆင်းမယ်အဲ့ဒါလေးကိုဒီချေတို့ကပေကွေးနည်းနဲ့လာပြီးတော့ဝိုက်ပေးဦးမှာမယ်နော်ဒီတိုင်းလေးဝိုက်ပါမယ်ပေကွေးလေးကိုကိုဘသားကိုဝင်အောင်အစင်ပြေသလိုလေးဝိုက်ပေးပါမယ်နော်ဒီချဲတော့ဒီတိုင်းလေးလာပြီးတော့ဒီမာလေးဝိုက်ပေးလိုက်ပြီโอเคအဲ့တော့တကယ်လို့ဒီနေရာမှာထောက်ထောက်ကြီးတွေဖြစ်သွားရင်ဟိုနေချွညွကြီးတွေဖြစ်သွားရင်ဖြီးပေးလိုက်โอเคเนาะအဲ့ဒါဆိုလို့ရှင်အစင်ပြေသွားပါပြီတကယ်လို့ဒီနေရာကြီးကကိုကဒီမှာတချဲကြီးရမ်းချွနေတဲ့အလောက်ထိမလိုချင်ဘူးဘာညာဆိုလို့ရှိရင်လေတီချဲတို့ကို၄စိတ်လောက်ဝင်ပြီးတော့တက်ဝိုက်လို့ရပါသေးတယ်ဟုတ်ပြီနော်ပုံမှန်ကတော့ဒီတိုင်းလေးချုပ်လိုက်ရင်လှသွားပြီအဲ့ဒါအောင်မှဒီတိုင်းကြီးအဆင်မပြေမှာဆိုးလို့တမီးတို့ကဒီနိုင်ကြီးကိုအနိုင်ကြီးကိုချွညွကြီးမကြိုက်ဘူးဟိုနည်းနည်းဖြစ်ချင်တယ်ဆိုရင်တမီးတို့ကဒီဟာလေးကို၄စိတ်လောက်ဝင်မှာအဲ့ဒီ၄စိတ်လောက်ဝင်တဲ့ဟာနဲ့ဒါလေးနဲ့ကိုကွေးကွေးလေးပြန်ပြီးတော့ဝိုက်ပေးလို့ရပါတယ်ဟုတ်ပြီနော်ကွေးကွေးလေးပြန်ပြီးတော့ဒီတိုင်းလေးဝိုက်ပေးလို့လည်းရတယ်အဆင်ပြေသလိုဒါလေးကတော့အဆင်ပြေသလိုလေးလုပ်ကြတာပေါ့နော်အဲဒီတိုင်းဆိုလည်းအဆင်ပြေပါတယ်နော်ကြိုက်သလိုအဆင်ပြေသလိုလုပ်ကြပါဒါလေးကဘာပတန်လေးတီချေတို့ရဲ့ပခုံးလျှော်လက်ပတန်လေးအင်ဂျီမှာတခါတယ်လက်ပါအပါပတန်လေးဟုတ်ပြီနော်အားလုံးပဲကျေးဇူးတင်ပါတယ်အကုန်လုံးပဲအဆင်ပြေချုံးမိကြလိမ့်မယ်လို့ထင်ပါတယ်တီချေဒီပတန်ကအခုလက်ရှိဒီချေတင်တန်းမှာကိုယ်တိုင်ချုပ်ပြီးတော့အဆင်ပြေနေတဲ့ပတန်လေးပါနော်ဟုတ်ကဲ့အကုန်လုံးကျေးဇူးတင်ပါတယ်